ເຈັດຂໍ້ດີຂອງການດື່ມເບຍ. ວັນນີ້ເຮົານຳສາລະເລັກໆນ້ອຍໆເລື່ອງເບຍມາຝາກກັນຄ່ະ, ແຕ່ຂໍບອກກ່ອນວ່າ ເບຍຖ້າດື່ມໃນປະລິມານທີ່ເໝາະສົມ ກໍຈະກໍ່ໃຫ້ເກີດປະໂຫຍດກັບຮ່າງກາຍ, ແຕ່ດື່ມມາກໄປກໍມີໂທດເຊັ່ນກັນນະຄະ. ເຮົາໄປດູປະໂຫຍດຂອງເບຍກັນດີກວ່າຄ່ະ. ໜຶ່ງ, ລົດຄວາມສ່ຽງໃນການເກີດໂລກເບົາຫວານ. ການດື່ມເບຍວັນລະສອງແກ້ວ ລົດຄວາມສ່ຽງຂອງການເປັນໂລກເບົາຫວານ. ຖ້າຮ່າງກາຍໄດ້ຮັບປະລິມານແອລກໍຮໍທີ່ເໝາະສົມ ຈະສາມາດຜະລິດອິນຊູລິນໄດ້ຢ່າງມີປະສິດທິພາບມາກຂຶ້ນນັ້ນເອງຄ່ະ. ສອງ, ເປັນຜົນດີຕໍ່ໄຕ. ຈາກການວິໄຈຂອງປະເທດຟິນແລນ, ການດື່ມເບຍເປັນປະຈຳສາມາດລົດອັດຕາການເກີດໜິ້ວໃນໄຕໄດ້ເຖິງ40%. ເມື່ອເຮົາດື່ມເບຍ, ຮ່າງກາຍກໍຈະຕ້ອງການຂັບປັດສະວະມາກກວ່າການດື່ມນ້ຳທຳມະດາ, ຈຶ່ງທຳໃຫ້ຮ່າງກາຍລົດການສະສົມຂອງແຄລຊຽມໃນລະບົບໄຕ, ຊຶ່ງເປັນສາເຫດຂອງການເກີດໜິ້ວໃນໄຕນັ້ນເອງ. ສາມ, ດີຕໍ່ໃຈ ແລະ ດີຕໍ່ຫົວໃຈ. ເບຍສາມາດທຳໃຫ້ຫົວໃຈແຂງແຮງ. ຈາກການທົດລອງໂດຍການໃຫ້ຄົນທີ່ດື່ມເບຍໃນປະລິມານ1 ລິດຕໍ່ວັນ ຈະມີຄວາມສ່ຽງໃນການເປັນໂລກຫົວໃຈນ້ອຍກວ່າຄົນທີ່ໄມ່ດື່ມເບຍເຖິງ42%. ແລະ ຄົນທີ່ດື່ມເບຍນັ້ນມີສານທີ່ຊື່ວ່າໂພລີຟີນອນຢູ່ໃນຮ່າງກາຍ ໃນປະລິມານພຽງພໍທີ່ຈະຊ່ວຍປ້ອງກັນຫົວໃຈຂອງຄຸນໄດ້. ສີ່, ເບຍມີສ່ວນຜະສົມຂອງໄຟເບີ. ຮ່າງກາຍຄົນເຮົາຕ້ອງການໄຟເບີຢູ່ແລ້ວ ແລະ ໃນເບຍປະກອບໄປດ້ວຍເບຕາກລູແຄນ ຊຶ່ງຊ່ວຍໃຫ້ຮ່າງກາຍລົດລະດັບຄໍເລສເຕີຣອລ ແລະ ເບຍກໍມີສ່ວນຜະສົມຂອງໄຟເບີເຖິງ1.3 ກຣາມ. ຫ້າ, ລົດຄວາມສ່ຽງໃນການເປັນໂລກຫຼອດເລືອດສະໝອງ. ຖ້າເຮົາດື່ມເບຍໃນປະລິມານທີ່ເໝາະສົມກັບຮ່າງກາຍ ຈະສາມາດຊ່ວຍປ້ອງກັນການອຸດຕັນຂອງໄຂມັນໃນເສັ້ນເລືອດໄດ້. ນອກຈາກແອລກໍຮໍຈະມີຜົນຕໍ່ຄວາມດັນເລືອດ, ທຳໃຫ້ການໄຫຼວຽນຂອງເລືອດໄປຍັງອະໄວຍະວະຕ່າງໆຂອງຮ່າງກາຍເປັນໄປໄດ້ສະດວກມາກຂຶ້ນ. ຫົກ, ຊ່ວຍເສີມສ້າງໃຫ້ກະດູກແຂງແຮງ. ຈາກການວິໄຈພົບວ່າ ການດື່ມເບຍໃນປະລິມານຈຳກັດທຸກວັນ ສາມາດທຳໃຫ້ຄົນເຮົານັ້ນມີມວນກະດູກທີ່ໜາແໜ້ນກວ່າຄົນທີ່ໄມ່ໄດ້ດື່ມເບຍເລີຍ. ສາເຫດເປັນເພາະວ່າເບຍມີປະລິມານຊິລິກອນສູງມາກພໍທີ່ຈະເສີມສ້າງຄວາມແຂງແຮງໃຫ້ກັບກະດູກໄດ້. ເຈັດ, ຊ່ວຍລົດຄວາມສ່ຽງໃນການເກີດໂລກມະເຮັງ. ຈາກການສຶກສາຄົ້ນຄວ້າໃນໂປຣຕຸເກດ ພົບວ່າຖ້າເອົາເນື້ອສະເຕັກມາໝັກເບຍ ຈະທຳໃຫ້ລົດປະລິມານສານກໍ່ມະເຮັງໃນເນື້ອໄດ້ເກືອບ70%ເລີຍທີດຽວ. ອີກທັງຍັງຊ່ວຍລົດການເກີດສານກໍ່ມະເຮັງໃນຊ່ວງຂັ້ນຕອນການປຸງອາຫານດ້ວຍ. ນອກຈາກນີ້ຍັງຊ່ວຍໃຫ້ກະບວນການຂັບຂອງເສຍອອກຈາກຮ່າງກາຍເປັນໄປໄດ້ຢ່າງດີ. ຂອບຄຸນຂໍ້ມູນຈາກແຄມປັສສະຕາ.